ນາຍ ລັດຕະນະມະນີ ຄຸນນິວົງ ລັດຖະມົນຕີຊ່ວຍວ່າການກະຊວງໂຍທາທິການ ແລະ ຄົມມະນາຄົມ ສປປ ລາວ ລະບຸວ່າ ການກໍ່ສ້າງໂຄງການລົດໄຟຟ້າລາວ-ຈີນ ອາດຈະໃຊ້ເວລາພຽງແຄ່ 4 ປີ ຈາກເດີມທີ່ຕັ້ງເປົ້າໄວ້ 5 ປີ, ໂດຍໂຄງການນີ້ໃຊ້ງົບປະມານໃນການພັດທະນາກວ່າ 6,000 ລ້ານດອນລາສະຫະລັດ ແລະ ໄດ້ມີພິທີຕອກເສົາເຂັມເປັນທີ່ຮຽບຮ້ອຍແລ້ວເມື່ອເດືອນທີ່ຜ່ານມາ. ທັງນີ້, ເງິນທຶນໃນການສ້າງໂຄງການລົດໄຟຟ້າລາວ-ຈີນ ຊຶ່ງມີຄວາມຍາວ 427 ກິໂລເມດ ໄດ້ຮັບການສະໜັບສະໜູນຈາກລັດຖະບານ ສປປ ລາວ ແລະ ລັດຖະບານຈີນ ໃນການຈັດຕັ້ງບໍລິສັດຮ່ວມທຶນເພື່ອດຳເນີນໂຄງການ. ໂດຍຈີນສະໜັບສະໜູນຄ່າໃຊ້ຈ່າຍໃນການລົງທຶນ 70% ໃນຂະນະທີ່ ສປປ ລາວ ເປັນຜູ້ຮັບຜິດຊອບໃນສ່ວນທີ່ເຫຼືອ. ທຶນທີ່ໄດ້ຈະນຳໄປຊື້ລົດໄຟ 18 ຂະບວນ ແລະ ຈ່າຍຄ່າຊົດເຊີຍໃຫ້ກັບຜູ້ທີ່ສູນເສຍທີ່ດິນ ແລະ ອາຄານ ເພື່ອໃຫ້ທາງລົດໄຟສາມາດສ້າງຂຶ້ນໄດ້. ນາຍ ລັດຕະນະມະນີ ຍັງກ່າວອີກວ່າ ສຳລັບການສ້າງເສັ້ນທາງລົດໄຟ ຕອນນີ້ເຈົ້າໜ້າທີ່ກຳລັງລວບລວມຂໍ້ມູນກ່ຽວກັບສະຖານທີ່ທີ່ຈະໄດ້ຮັບຜົນກະທົບ ເພື່ອທີ່ຈະປະເມີນຈຳນວນເງິນຄ່າທົດແທນທີ່ຈະຕ້ອງຈ່າຍໃຫ້ກັບຜູ້ໄດ້ຮັບຜົນກະທົບໃນຈຳນວນທີ່ເໝາະສົມ. ທັງນີ້, ສະຖານີລົດໄຟທີ່ໃຫຍ່ທີ່ສຸດຈະຢູ່ໃນນະຄອນຫຼວງວຽງຈັນ. ລົດໄຟນີ້ສາມາດວິ່ງໄດ້ 160 ກິໂລເມດຕໍ່ຊົ່ວໂມງ, ຊຶ່ງຜູ້ໂດຍສານຈະສາມາດເດີນທາງຈາກນະຄອນຫຼວງວຽງຈັນໄປຍັງຊາຍແດນຈີນໄດ້ໃນເວລາປະມານ 3 ຊົ່ວໂມງ, ຊຶ່ງເລັວກວ່າການເດີນທາງແບບປົກກະຕິບົນທ້ອງຖະໜົນ ທີ່ປົກກະຕິແລ້ວຈະໃຊ້ເວລາເຖິງ 24 ຊົ່ວໂມງ. ສ່ວນລົດໄຟບັນທຸກສິນຄ້າຈະມີຄວາມເລັວໃນການວິ່ງຢູ່ທີ່ 120 ກິໂລເມດຕໍ່ຊົ່ວໂມງ. ນອກຈາກນີ້, ລົດໄຟໂດຍສານຈະສາມາດວິ່ງໄດ້ເຖິງ 200 ກິໂລເມດຕໍ່ຊົ່ວໂມງ ບົນພື້ນລາບຈາກວັງວຽງໄປວຽງຈັນອີກດ້ວຍ. ທີມຂ່າວຕ່າງປະເທດ Spring News ລາຍງານ.